ໝອກຫຼາຍອີກແລ້ວ ມື້ນີ້ພາມາເບິ່ງບັນຍາກາດຍາມເຊົ້າ. ອັນນີ້ກໍຄືໄຮ່ຢາສູບນີ້ ຊ່ວງນີ້ກໍປູກຢາສູບ ທີ່ບໍ່ໄດ້ສານກະຕິບເຂົ້າ ກໍຍ້ອນວ່າປູກຢາສູບ. ອັນນີ້ກໍຂ້າວ ເບິ່ງເຂົ້າເດີ ມາຂຶ້ນເຫຼືອງຈັ່ງຊີ້. ອອກມາທີແລກອະຂຽວດີຄັກເດ້ ມາຂຶ້ນເຫຼືອງ. ໂອ້ ວ່າບໍ່ມີນ້ຳກໍຄືມີຢູ່ເນາະນີ້. ຈະເບິ່ງໝອກ ໝອກມື້ນີ້ຫຼາຍໆ ເບິ່ງ. ດຽວຊິພາໄປເບິ່ງໝ່ອງງາມໆ ພຸ້ນ ຈະເບິ່ງເດີ ພຸ້ນ ພຸ້ນ ໝອກເຍອະ ທ່າທາງຈະຮ້ອນ ແຕ່ວ່າບັນຍາກາດຊິງາມເດີຕອນເຊົ້າ ສາຍໆມາກໍຊິມີຮ້ອນ. ບັດນີ້ຍ່າງມາໄປເຫັນໝາກລະມຸດ ອີ່ພໍ່ລາວປູກໄວ້ ມັນມາກັບຕົ້ນເນາະ ເບິ່ງ ຫ່ຽວໝົດແລ້ວ. ອຸ້ຍ ສຸກພ້ອມ ສຸກແລ້ວພ້ອມໄດ້ກິນເລີຍ ສຸກອີ່ຫຼີ ໄດ້ກິນອີ່ຫຼີ ຫຼືວ່າມັນເນົ່າ ຫຼືວ່າມັນເນົ່າ ໄປຊີມເບິ່ງກ່ອນ. ຈະເບິ່ງບັນຍາກາດ ງາມບໍ່ ງາມບໍ່ ຕອນເຊົ້າບັນຍາກາດດີດີ ສຸກຂຽວ. ໝາກລະມຸດເນົ່າ ສະເພາະລາວບໍ່ກິນ ເບິ່ງໃຫ້.